ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། དེ་ནས་ང་ཏང་ཡང་ལྟུང་བཤགས་དང་འབྲེལ་བའི་ཐོག་ནས་ཞུན་ཇུ། སྐྱོད་པ་ད་དེ་རིང་ང་ཏང་ལྟུང་བཤགས་པོ་དེ་ནས་ང་ཏང་སུས་གསུང་བ་མཛད་ཀ་རག། གསུང་མཁན་པོ་སུ་ནོག། དེ་ན་ཙོགས་ས་དེ་ནས་ལྟུང་བཤགས་དེ་ནས་གསུང་ཅེས་སི་རྒྱུ་མཚན་ག་ཟུག་ཞིག་ག་བརྟེན་ཏེ་དེ་ནས་ང་ཏང་ལྟུང་བཤགས་པོ་གསུང་མཛད་ཀ་རག། དེ་ན་ཙོགས་ས་དེ་ནས་ང་ཏང་ལྟུང་བཤགས་ཡིན་ན་དེ་ནས་གཉེན་པོ་སྟོབས་བཞིའི་སྒོ་ནས་སྡིག་པ་བཤགས་ཁ་ཞུ་ནོག་པ། ང་ཏང་ལྟུང་བཤགས་དང་འབྲེལ་ནས་ཨ་ཟུག་སྐྱོད་པ་ས་ན་ལྟུང་བཤགས་ཡིན་ན་དེ་ནས་གཉེན་པོ་སྟོབས་བཞི་ག་ཟུག་ག་ཟུག་ཡོང་ང་ནོག། དེ་ན་ཙོགས་ས་དེ་ནས་ལྟུང་བཤགས་དེ་ནས་ང་ཏང་ལྟུང་བཤགས་མན་པ་ཡང་ཅི་ཏང་ང་ཏང་སྡིག་པ་བཤགས་ཚུལ་ལ་སྡིག་པ་བཤགས་སྟངས་པོ་ཡང་ཨ་ཟུག་ཞིག་ཡོད་ཀ་རག། དེ་ཡོད་ན་ག་ཟུག་ཞིག་ཡིན་ནོག་ཟེར་ཏེ་དེ་བཞི་ཀ་དེ་ནས་ང་ཏང་ཞུན་ཇུ། སྐྱོད་པ་དེ་ནས་ང་ཏང་ཐོ་རེ་ནས་མདང་ནས་ཞུ་བ་ཙོགས་ས་དེ་ནས་ང་ཏང་ལྟུང་བཤགས་དེ་ནས་སངས་རྒྱས་ལྷ་35 དེ་ནས་སངས་རྒྱས་35 རེ་རེ་ཅོས་སེ་ང་ཏང་ཞུ་ཅེས་སི་ཟུག་ཅོ། སྐྱོད་པ་ད་དེ་རིང་དག་ས་ཞུ་བ་ཙོགས་ས་དེ་བཞི་ཀ་ཞུ་ཇུ། སྐྱོད་པ་ས་ན་ལྟུང་བཤགས་པོ་གསུང་མཁན་པོ་སུ་ནོག། ལྟུང་བཤགས་གསུང་མཛད་མཁན་སུ་ནོག་ཞུ་ན་དེ་ནས་སངས་རྒྱས་བཅོམ་ལྡན་འདས་དཔལ་རྒྱལ་བ་ཤཱཀྱ་ཐུབ་པ་དེ་ནས་ཁོང་གསུང་མཛད་ཀ་རག། གསུང་མཁན་པོ་དེ་བོ་ནོག། ད་ང་ཏང་སངས་རྒྱས་བཅོམ་ལྡན་འདས་ནོག། སྐྱོད་ད་ང་ཏང་ཡང་སྤྱི་དང་ཕྱག་དཔེ་དེ་ནས་རྩོམ་མཛད་མཁན་གསུང་མཛད་མཁན་བླ་མ་དགེ་བའི་བཤེས་གཉེན་དང་ད་རྒྱ་གར་གྱི་མཁས་པ་དང་བོད་ཀྱི་མཁས་པ་ད་མང་པོ་བཞུགས་སོ་རྒྱག་པ་ཡིན་ན་ད་དེའི་ནང་ནས་ད་གཙོ་བོ་དེ་ནས་ལྟུང་བཤགས་པོ་དེ་ནས་སངས་རྒྱས་བཅོམ་ལྡན་འདས་སི་གསུང་མཛད་ཀ་རག། དེ་ནས་གསུང་སྟངས་པོ་ག་ཟུག་ཞིག་གི་རྒྱུ་མཚན་ག་ཟུག་ཞིག་ལ་བརྟེན་ཏེ་གསུང་ཀ་རག་ཞུ་ན། སངས་རྒྱས་བཅོམ་ལྡན་འདས་དེ་ནས་མཉན་ཡོད་ལ་དེ་ནས་བཞུགས་པའི་སྐབས་པ་ཤ་ར་བ་སྟི་ཞུ་ནོག་པ་ལ་དེ་བཞུགས་པའི་སྐབས་པ་དེ་ནས་སངས་རྒྱས་བཅོམ་ལྡན་འདས་སི་ཉན་ཐོས་ཡང་ན་ཁོང་ཨ་ཟུག་གོ་དགེ་འདུན་དེ་ནས་དགེ་སློང་35 ཙམ་ཅིག་དེ་ནས་ཁོང་བསོད་སྙོམས་མ་ཕེབས་པ་མཛད་ཀ་རག། ཀ་བོ་སྔན་མ་ནས་ཡིན་ན་དགེ་སློང་ཚང་མ་བསོད་སྙོམས་མ་ཕེབས་པ་མཛད་ཀ་ནོག་པ་ལ། དང་དེ་རིང་ང་ཏང་དུས་སུ་འགྱུར་བ་དང་ཅི་ས་ཐོག་ནས་དེ་ཁོ་བསོད་སྙོམས་མ་ཕེབས་ཅེས་དེ་ཟུག་ཞིག་མེད་དེ་ན་ཡིན་ན་ད་སྦྱིན་བདག་དེ་ནས་ཡ་བསོད་སྙོམས་ཕུལ་ཅེས་དང་དེ་ཟུག་ཞིག་མ་ནས་ང་ཏང་སྔན་མ་ཙོགས་ས་དེ་ནས་དགེ་སློང་ཚང་མ་དེ་ནས་ང་ཏང་བསོད་སྙོམས་མ་ཕེབས་དེ་ཟུག་ག་ཟུག་མེད་དེ་ན། དེ་ན་ཡང་བསོད་སྙོམས་མ་ཕེབས་ཅེས་པོའང་དེ་བོ་གཅིག་པོ་མ་ནོག། དགེ་འདུན་ནོ་ན་དེ་ནས་ང་ཏང་འདོན་ཐང་ཨ་ཟུག་མ་ཐོབ་པ་ད་ང་ཏང་འཚོ་བ་ཨ་ཟུག་སྐྱོ་མོ་སོང་དེ་ཟུག་མ་ནོག། གཙོ་བོ་དེ་ན་ཡང་རྒྱུ་མཚན་མང་པོ་ཡོད་ཀྱག། དེ་ནས་སྦྱིན་བདག་གི་ཚོགས་བསོད་ནམས་བསགས་ཅེས་དང་དེ་ཟུག་གི་ད་རྒྱུ་མཚན་མང་པོ་ཡོད་ཀྱག། དེ་ཞུ་ན་སྐྱོད་པ་ས་ན་དོན་དག་སྙིང་པོ་ཁྱེར་ཏེ་ན་དགེ་སློང་35 ཙམ་ཅིག་དེ་ནས་ཁོང་བསོད་སྙོམས་མ་ཕེབས་པ་ཅིག་དང་མཉམ་པོ་དེ་ནས་ཀ་ཡུལ་ལས་ན་དེ་ནས་ཆང་བཙོང་མཁན་ཅིག་ཡོད་ཀྱག་ཧ་ལ་ལེ། ཆང་བཙོང་མ་ཞུས་སེ། ཆང་བཙོང་མཛད་མཁན་དེ་ནས་འོ་ད་ཆང་བཙོང་མ་དེ་དེ་ནས་ཁོང་ཕྲུ་གུ་དེ་ནས་གྲོངས་སོང་ཀ་རག། སྐྱོད་ད། ད་ང་ཏང་ཆང་བཙོང་མཁན་ང་ཏང་ལ་དྭགས་གུན་ན་མང་པོ་ཡོད་དེ་ན། ཆང་བཙོང་མཁན་ཞུས་ན་ཀ་ནས་མེད་དེ་ང་ཏང་དེ་ནས་བ་ཟར་རུ་ན་ཡོད་མཁན་དེ་ནས་བར་དེ་ནས་ལེ་སན་ཡོད་མཁན་ནི་དེ་ཆང་བཙོང་མཁན་ཡོང་འདུག། དེ་མན་པ་དེ་ནས་ང་ཏང་ཡང་ཆང་བཙོང་མཁན་ཀ་ནས་མེད་དེ་དེ་མན་པ་ད་ང་ཏང་ཡོད་ད་གྲོང་པ་འོ་ནས་ན། ད་ལས་གཅིག་པོ་མ་ནོག། ང་ཏང་གང་འོ་ནས་ན་མང་པོ་ཞིག་གི་དགུན་ནུན་དེ་ཟུག་གུན་ན་ཆང་བཅོས་ཟེར་ན་མི་ཡི་བཙོང་ཅེས། ཨ་རག་བཅོས་ཟེར་ན་མི་ཡི་བཙོང་ཅེས་དེ་ཟུག་མང་པོ་ཞིག་ཡོད་ད་ང་ཏང་། འོ་དེ་ཚང་མ་ཆང་བཙོང་མཁན་ནི་ནང་ལོགས་ཨ་ཆ་ནོག། ཀ་ནས་མེད་དེ་ལས་བ་ཟར་ཀ་དེ་ནས་བར་ཟེར་ཏེ་ཧ་ཏི་ཕིང་སེ་ལེ་སན་ཡོད་དེ་དེ་ནས་མི་ཚང་མ་རམ་བཙོང་དེ་གཅིག་པོ་མ་ནོག། ཆང་བཙོང་མཁན་ཚང་མ་ཆང་བཙོང་ཆ་ནོག། ཆང་བཙོང་མཁན་ཚང་མ་ཨ་ལ། འོ་ད་དེ་ཚང་མ་ད་འོ་སྐྱོད་པ་ས་ན་དེ་ནས་ཆང་བཙོང་མ་དེ་ནས་ཁོང་ཕྲུ་གུ་གྲོངས་སོང་པ་ས་ན་དེ་ནས་ཁོང་མ་ཧྲན་ཏེ། དེ་ནས་ཅི་ཟེར་ཅེ་ན་དེ་ནས་སེམས་སྡུག་ཡོང་སེ་པ་སེམས་སྡུག་ཡོང་སེ་ད་ཅི་ཡ་ཟུག་སོང་བསམ་དེ་ན་ཟུག་བཅོས་ཟེར་ན་དེ་ནས་ཁོང་རང་ད་ང་མ་ལན་ཆགས་ཅན་གཉིས་ཀ་ར་ད་ས་ཚུགས་པ་ཡ་ཟུག་སྡིག་པ་བསགས་ཡ་ཟུག་བཅོས་དེ་ནས་ཕྲུ་གུ་དེ་ཡང་མ་སྡོད་ད་མ་ནས་གྲོངས་བསམ་དེ་པ་ཁོ་རང་འགྱོད་བཤགས་མ་ཆེན་མོ་སྐྱེས་ཀ་ར་ག་ལ། འོ་དེ་ཆང་བཙོང་མཁན་ལ། སྐྱོད་པ་ས་ན་ང་ཏང་འོ་དེ་ཆང་བཙོང་མཁན་ཚང་མ་ང་ཏང་ད་དེ་དང་དེ་ལས་ཅི་དང་ཙེ་བོ་ཞུ་ན་ང་ཏང་དག་ས་ཞུ་མཁན་ཚོགས་ཀ་དེ་ནི་ང་ཏང་ལས་གཅིག་པོ་མ་ནོག། ལས་བ་ཟར་བཙོང་ཅེས་གཅིག་པོ་མ་ནོག། དེ་ནི་གང་འུ་ཚང་མའི་ནང་དེ་ནི་ཆང་བཙོང་མཁན་མང་པོ་ཡོད་ད། དེ་ཚང་མ་ཐུགས་བསམ་ཏན་ཏན་སལ་དགོས་ས་ནོག། རང་ཁམས་པའི་ནང་འདོན་ན་འདོན་ན་ལ་ད་མ་ན་མ་ཉན་ན་ན་ད་འདོན་ཅི་དང་ཆང་མ་འདོན་ན། རྒྱལ་ཕྱོགས་ནང་ཆང་ནི་ཉེས་པ་ཀུན་གྱི་རྩ་བ་ཉིད་ཞུ་མཁན་ཚོ། ད་འོ་དེ་ཆང་འདོན་དེ་ནི་མི་གཞན་མ་བཙོང་མཁན་རིགས་གཅིག་ཡོད་ད། དེ་འོ་ཐུགས་བསམ་ཏན་ཏན་སལ་དགོས་ས་ནོག། ཅི་ཞུ་ན་དེ་ནི་རང་དེ་ནི་པེ་ནེ་ཙ་པིག་ཞིག་དེ་ནི་རྒྱུ་ནོར་དཔལ་འབྱོར་ཙ་པིག་ཞིག་ཕིའ། དེ་ནི་ཨ་བོ་ཆོ་མི་ཡོད་ན་ཆང་བཙོང་སྟེ་མི་འདོད་མེད་བཅོ་ཅེས། ཨ་བོ་ཆོ་གི་དེ་ནི་ནང་ཁོ་རང་ཞིག་ཅེས་གཞི་མ་འཁྲུག་ཅེས་དེ་ཙོགས་སི་བྱ་བ་མང་པོ་ཞིག་བཅོ་ད། ད་ང་དེ་ངས་ད་དེ་ཟུག་བཅོས་སེ་མ་ང་ལ་ཆང་གཅིག་པོ་བཙོང་སྟེ་ཆང་བཙོང་ན་འོ་དེ་ཚང་མ་ཡོང་ང་ནོག། དེ་སོང་པ་དེ་ཚང་མའི་ཉེས་པ་ཕོག་ནོག། ཆང་འཐུང་མཁན་ནི་ས་བཙོང་མཁན་ལ་ཉེས་པ་ཆེ་ཡོད་ཞུ་རོ། སྐྱོད་པ་ས་ན་ངས་དག་ས་ཞུ་ཅེས་པོ་དེ་ང་ཏང་དག་ས་གང་འུ་དེ་ཟུག་གུན་ན་བཞུགས་ཏེ་དེ་ནི་ཨ་རག་བ་རག་དེ་ཟུག་བོ་ཊོལ་བོ་ཊོལ་བཙོང་མཁན་མང་པོ་ཡོད་ད། དེ་གྲོང་པ་མང་པོ་ཞིག་ངས་ཡང་མཐོང་ཡོང་། ཡང་ཅི་དོང་ཅི་དོང་ཆང་ཟེར་ཁོང་ནི་སྔན་མ་ཙོགས་ད་ཁོང་ནི་ཡོད་ཀྱག་ཁོང་ནི་ཀ་ཨ་རག་ཡོད་ཀྱག་ཁོང་ནི་ཀ་ཅི་ཅི་ཅི་ཆང་ཡོད་ཀྱག་ཟེར་ཡོད། འོ་དེ་ཏན་ཏན་ཐུགས་བསམ་འཚལ། རང་དེ་ནས་པེ་ནེ་ཙ་པིག་ཞིག་གི་ཕིའ་དེ་ནས་མི་འདོད་མེད་ཅོས་སེ་ནག་ཙམ་ཞིག་སྡིག་པ་ཡོད་ཀྱག་དེ་བོ། དེ་ནས་རང་གཞིས་མ་ཙོགས་ཤིག་ག་ཆང་བཏང་སེ་མི་གཞན་མ་ཞིག་གི་རང་ནང་པོ་ཁོ་རང་འདོད་མེད་ཅོ་ཡོད་ན་རང་སེམས་སྡུག་ཙུག་ཞིག་ཡོང་ཆེ་རག། དེ་ན་ཙོགས་དེ་ནས་རང་གི་ཅོས་སེ་ནག་རང་སྡུག་ས་དེ་ནས་མི་བོར་མི་སྡུག་ས་རང་འདོད་ཡོད་ནོག། དེ་ནས་པ་ཏ་ཆ་ནོག་རང་ར་ཨོ་ཡུག་ཅིག་མི་ནུག་བསམ་སྟེ་ཙམ་ཞིག་ཧྲོ་ནོག། མི་ཚང་མས་ཙམ་ཞིག་ཧྲོ་ཡོད་ཀྱག་དེ་ཆང་བཙོང་སྟེ་དེ་ཨ་ཟུག་ཅོ་ཅི་དང་ཨོ། ད་རྒྱུ་ནོར་དཔལ་འབྱོར་ཅོ་དགོས་ས་ནོག། རྒྱུ་ནོར་དཔལ་འབྱོར་ཅོ་ན་ཆང་བཙོང་ཅེས་ཆང་ཅོ་ཅེས་པོའང་ལས་སླ་མོ་མེད་ཀྱག་ལོ། པ་ནག་བར་དུ་མང་པོ་ཁུར་དགོས་ས་འགྲོ་ཆང་ཅོ་དེ་ཙོགས་ཡང་ལས་གཞན་མ་རེ་ཅོ་བསམ་དེ་དེ་ཙོགས་སེ་ཨ་ཟུག་ཆང་བཙོང་ཅེས་སེ་དེ་ནས་ལས་མ་རུང་བ་མ་ཅོ་ཡང་ལས་ཟེ་ཅོ་བསམ་དེ་ཙོགས་འདྲ་འདྲེ་དེ་ནས་ནག་བར་དུ་ཁུར་ཏེ་དེ་ནས་ཡང་ལས་ཟེ་ཅོ་བསམ་ཁོ་ཅོ་ཅེས་ཡོད་དེ་ན་ཀ་ནི་མེད་དེ་ཨ་ཟུག་ཅོ་གོ་ཤེས་མེད་དེ་ན། སྐྱོད་པ་དེ་ཟུག་ནོག། དེ་འོན་ཏན་ཏན་ཐུགས་བསམ་སལ་དགོས་སང་ཆང་བཙོང་ཅེས་པོ་ཆང་བཙོང་ཅེས་པོ་ང་ཏང་ཆོས་འཇིག་རྟེན་གཉིས་ཀའི་ཐོག་ནས་མ་ང་ཏང་སྤྱི་སྤྱོད་ཆེན་མོ་ཞིག་བཏང་འདུག། དེ་མ་སོག་པོ་འདུག་དེ་འོ། འོ་ནང་ཁམས་པ་མང་པོ་ཞིག་འདུག་ལས་དེ་ཨ་ཟུག་འབར་དང་དེ་གཅིག་པོ་མ་ནོག། འོ་དེ་མང་པོ་འདུག། ད་མ་ནི་གྲོང་པ་མང་པོ་ན་བཙོང་མཁན་དེ་ཟུག་ཡོང་འདུག། ཆུང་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 འོ་ཐུགས་བསམ་ཏན་ཏན་སལ་དགོས་ས་ནོག། རང་པེ་ནེ་ཙ་པིག་ཞིག་གི་དོན་དག་མི་འདོད་མེད་ཅོ་མི་སེ་ནང་ཞིག་ཞིག་མ་འཁྲུག་བཅུག། དེ་ནས་ཕྲུ་གུ་ཚང་མ་འདོད་མེད་ཆ་བཅུག། ཨ་བོ་ཆོག་གི་གཟུགས་པོ་ཚང་མ་ཨ་ཟུག་ཆ་བཅུག། འོ་ཐུགས་བསམ་ཏན་ཏན་སལ་དགོས་ཤེས་པོ་ཁག་ཅན་ནོག། སྐྱོད་པ་ས་ན་ད་དེ་སྐོར་ལ་མི་ཞུ། སྐྱོད་པ་ད་ང་ད་འོ་དེ་ཆང་བཙོང་མེད་དེ་ནི་ཁོང་ཕྲུ་གུ་ཤི་པ་ས་ན་དེ་ནི་ད་ཁོང་མ་ནི་ཨ་ཟུག་འགྱོད་པ་ཤེས་ཏེ་ད་ངས་སྡིག་པ་ཡོད་ཟུག་ཚུལ་ནི་འདི་ཟུག་བསགས་ཏེ་ད་མ་ནི་ཕྲུ་གུ་དེའང་མ་འདོད་བསམ་སྟེ་པ་སེམས་མེད་འགྱོད་པ་མང་པོ་ཡོད་ཀྱག་ཁོ། དེ་ནས་ཡོད་པ་ས་ན། དེ་ནས་དགེ་སློང་35 དེ་ནས་བསོད་སྙོམས་པ་ཕེབས་པ་ཅིག་དང་དགེ་སློང་ངོ་ན་ཞུས་ཀ་རག། ང་ཡི་ཟུག་ཡི་ཟུག་སོང་ཡི་ཟུག་ཡི་ཟུག་སོང་། དེ་ནས་མ་ནི་ང་ཡི་སྡིག་པ་བཤགས་ཅེས་ཟེར་ན་སྡིག་པ་དག་ཅེས་ཟེར་མ་ནི་ཐབས་ལམ་ཅིག་མེད་ཀ་རག། དེ་ཀ་ཟུག་ཞིག་ངས་ཡི་སྡིག་པ་ཚང་མ་ད་པད་ལས་ངན་ཚང་མ་དེ་ནས་དག་པ་བྱེད་དགོས་ཤེ་ན་ཀ་ཟུག་ཞིག་བཅོ་དགོས་ཤེ་ན་ཟེར་ཏེ་ཞུས་ཅིག་དང་དེ་ནས་དགེ་སློང་35 ཁོང་དེ་ནས་ང་ཞེ་སངས་རྒྱས་བཅོམ་ལྡན་འདས་ས་ཞུས་ཟེར་ན་ཁོང་ལོགས་སེ་སྐྱོད་དེ་སངས་རྒྱས་བཅོམ་ལྡན་འདས་ས་ཞུས་ཀ་རག། ག་འོ་དེ་ནས་ཨི་ཟུག་ཞིག་འདུག་ཨི་ཟུག་ཞིག་འདུག་ཟེར་ཏེ་གནས་སྟངས་ཚང་མ་ཞུས་ཅིག་དང་དེ་ནས་སངས་རྒྱས་བཅོམ་ལྡན་འདས་སེ་འོ་ད་དེ་དང་འབྲེལ་ནས་དེ་ནས་དག་ས་ང་ད་ལྟུང་བཤགས་པོ་གསུངས་མཛད་ཀ་རག་ལྷ་35། དེ་ནས་འོ་ད་སྙིང་ནས་ཨ་ཟུག་ཅོས་ཟེར་ན་གསོལ་བ་བཏབ་སྟེ་དེ་ནས་ང་ད་ཕྱག་ཕུལ་ལོ་ཨི་ཟུག་ཅོས་ན་དེ་ནས་ཁོ་སྡིག་པ་དག་ཅེས་ཆོས་རྒྱག་ཟེར་ནས་གཉེན་པོ་སྟོབས་བཞི་དང་འབྲེལ་བའི་ཐོག་ནས་འོ་ད་འོ་དེ་བོ་གསུངས་མཛད་ཀ་རག། སྐྱོད་པ་དེ་ནས་གསུང་མཁན་པོ་སངས་རྒྱས་བཅོམ་ལྡན་འདས་ནོག། གསུང་ཅེས་སི་ལོ་རྒྱུས་སོགས་པོ། དེ་ནས་ང་ཏང་ཀ་ཟུག་ཞིག་ག་གསུང་ཞུ་ན་འོ་ད་འོ་དེ་དག་ས་ཞུ་མཁན་ཚོ་ཆང་བཙོང་མ་ཡིན། དེ་ནས་ཁོང་ཨ་ཟུག་གོ་ཕྲུ་གུ་གྲོངས་སེ་ཁོང་སྡིག་པ་བཤགས་ཅེས་སི་ཕི་དེ་ནས་བཅོམ་ལྡན་འདས་སི་ཉན་ཐོས་དེ་ནས་དགེ་འདུན་ནུ་ན་ཞུས་པ་ས་ན་དེ་ནས་སངས་རྒྱས་བཅོམ་ལྡན་འདས་སི་ཞུས་ཞུས་པ་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་ཀ་རག་སྐྱོད་ད། འོ་དེ་འོ་ཡིན་ནོག། ད་དེ་ཡིན་ན་དེ་ནས་ང་ཏང་འོ་ད་ལྟུང་བཤགས་ཀྱི་སྒོ་ནས་དེ་ནས་ང་ཏང་སྡིག་པ་བཤགས་ཅིག་དང་མཉམ་པོ་གཉེན་པོ་སྟོབས་བཞིའི་སྒོ་ནས་ང་ཏང་སྡིག་པ་བཤགས་ན་དེ་ནས་སྡིག་པ་ཀ་ཟུག་ཞིག་ཡིན་ན་དག་ཅེས་ཡོད་ཞུ་ནོག། མདང་ཞུ་མཁན་ཙོགས་སྡིག་པ་ཡོན་ཏན་ཅིག་ཡོད་ཀ་བོ་བཤགས་པ་ཅོ་ན་དག་ཅེས་ཡོད་ཀྱང་དེ་བོ་སྡིག་པའི་ཡོན་ཏན་ཅིག་ཡིན་ཞུ་ནོག། སྐྱོད་པ་ས་ན། འོ་ད་སྡིག་པ་ཀ་ཟུག་ཞིག་ཅོ་མཁན་ཅིག་ཡིན་ནའང་དེ་ནས་ཁོ་ང་ཏང་བདེན་པའི་དེ་ནས་གཉེན་པོ་སྟོབས་བཞི་དང་འབྲེལ་བའི་ཐོག་ནས་བཤགས་པ་བཟུམ་ན་དེ་ནས་སྡིག་པ་དག་ཅེས་ཡོད་ཀྱག་ག་ལ་ཏན་ཏན་སྐྱོད་པ། ད་དེ་ང་ཏང་ཡི་ལྟུང་བཤགས་ཀ་དེ་ནས་ང་གཉེན་པོ་སྟོབས་བཞིའི་སྒོ་ནས་སྡིག་པ་བཤགས་ན་ལྟུང་བཤགས་ཀ་དེ་ནས་ང་ཏང་གཉེན་པོ་སྟོབས་བཞིའི་ཀ་ཟུག་ཞིག་སྟན་ན་ནོག་ཞུ་ན། གོ་མ་ང་ཏང་དུས་རྟག་ཏུ་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཞུ་ག་ནས་ང་ཏང་གོ་མའི་ཚིག་བཞི་ཡོད་ཡོད་ད། དེ་བོ་ཁྱེར་ཏེ་ན་ང་ཏང་རྟེན་གྱི་སྟོབས་ཞུ་ནོག། རྟེན་དེ་ནི་སྐུ་གསུང་ཐུགས་རྟེན། དེ་ནི་ང་ཏང་འོ་ད་གཙོ་བོ་དེ་ནི་སྐྱབས་འགྲོ་ཟེར་དོ་པ། འོ་ད་དེ་རྟེན་གྱི་སྟོབས་ཞུ་ནོག་ཧ་ལེ། འོ་ད་དེ་བོ་རྟེན་གྱི་སྟོབས་ནོག། དེ་ནས་དེ་ཡོག་ནས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ་ཕྱག་འཚལ་ལོ་ཞུས་སོ་ཡ་ར། དེ་ནས་ལྷ་35ཡི་རྒྱལ་བ་སངས་རྒྱས་35འི་དེ་ནས་ང་ཏང་མཚན་བརྗོད་པ་དེ་ལ་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་ནོག། དེ་ནས་དང་སེ་ང་ཏང་འོ་ད་ལྷ་35སངས་རྒྱས་35འི་མཚན་བརྗོད་པ་ཚང་མ་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ནོག། དེ་ནས་དེ་ཡོག་ནས་བདག་གིས་སྐྱེ་བ་འདི་དང་སྐྱེ་བ་ཐོག་མ་ཐ་མ་མ་མཆིས་པ་ན་འཁོར་བ་ན་འཁོར་བའི་སྐྱེ་གནས་ཞུ་ག་ནས་མི་འཆབ་བོ། དེ་ནས་ཞུས་ཀ་ནས་ཚིག་ཚུགས་པ། དེ་བར་དུ་དེ་ནས་ང་ཏང་རྣམ་པར་སུན་འབྱིན་པའི་སྟོབས་སྟན་ན་ས་དང་ད་དེ་ང་ཏང་རྟེན་གྱི་སྟོབས། དེ་ནས་གཉེན་པོ་ཀུན་ཏུ་སྤྱོད་པའི་སྟོབས། རྣམ་པར་སུན་འབྱིན་པའི་སྟོབས་ཞུས་སེ་དེ་ཞུ་སྟངས་པོ་དེ་ཡང་ཀ་ཟུག་ཞིག་ཞུས་སེ་ནི་སྟིང་ན་ང་ཏང་སླེབ་བ་ནོག་ཡ། དེ་བོ་དག་ས་བོ་དེ་ཨི་ཀ་ནས་ཨི་ཟུག་ཞིག་སྟན་ན་ནོག་ཟེར་མཁན་པོ་ཧ་གོ་ན་འགྲིག་ས་ནོག། གོ་མ་རྟེན་གྱི་སྟོབས་པོ། བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། སྐྱབས་འགྲོ་རྟེན་གྱི་སྟོབས། དེ་ནས་སངས་རྒྱས་35འི་མཚན་བརྗོད་པ་དེ་དེ་ནས་ང་དང་གཉེན་པོ་ཀུན་ཏུ་སྤྱོད་པའི་སྟོབས། དེའི་ཡོག་ནས་དེ་ནས་བདག་གི་སྐྱེ་བ་འདི་དང་སྐྱེ་བ་ཐོག་མ་ཞུས་པ་ནས་དེ་ནས་ང་དང་མི་འཆབ་བོ་ཞུས་ཀ་ནས་དེ་ཚགས་པ་དེ་ནས་ང་དང་རྣམ་པར་སུན་འབྱིན་པའི་སྟོབས་སྟན་ན་ཙ་ནོག། དེ་ནས་དེ་སྟིང་ནས་དེ་ནས་ང་དང་སླན་ཆད་ཀྱང་སྡོམ་པར་བགྱིད་ལགས་སོ་ཟེར་ཀ་ནས་དེ་ནས་སླར་ལྡོག་པའི་སྟོབས། ཉེས་པ་ལ་སླར་ལྡོག་པའི་སྟོབས་ཞུས་སེ་སྟོབས་བཞི་བོ་བསྟན་ནོག། ད་དེ་ཡོག་ནས་ང་དང་ཕུང་པོ་གསུམ་དང་བསྔོ་བ་སྤྱོད་པ་དང་དེ་ཟུག་རིམ་པས་ཆོས་སུ་ཡོད་ནོག། དེ་བོ་ང་དང་སྟིང་ནས་ཞུ་དག་ས་གཙོ་བོ་དེ་གཉེན་པོ་སྟོབས་བཞི་བསྟན་དང་པོ། ལྟུང་བཤགས་ཀ་དེ་ནས་ང་དང་གཉེན་པོ་སྟོབས་བཞི་སྟན་ན་ཡོད་ན་གཉེན་པོ་སྟོབས་བཞི་ཡོད་སྟན་ཀ་ནས་ཚིག་པོ་ཨི་ཨི་སེ་སྟན་ན་ནོག་ཞུ་མཁན་པོ་དེ་བོ་ནོག། ཤོད་ད། འོ་ད་དེ་བོ་ནོག། ད་ང་དང་ཤོད། འོ་ད་ལྟུང་བཤགས་པོ་སུས་གསུང་མཛད་ཀ་རག། སུས་གསུང་བ་མཛད་ཀ་རག། དེ་ནས་ཀ་ཟུག་རྒྱུ་མཚན་ཀ་ཟུག་ཞིག་ག་བརྟེན་ཏེ་གསུང་ཀ་རག། དེ་ནས་གསུང་ང་ཡོད་ན་ལྟུང་བཤགས་དེ་ནས་གཉེན་པོ་སྟོབས་བཞིའི་སྒོ་ནས་སྡིག་པ་བཤགས་ཡོད་ན་དེ་ནས་གཉེན་པོ་སྟོབས་བཞི་ལྟུང་བཤགས་ཀ་ནས་ཀ་ཟུག་ཞིག་ག་སྟན་ན་ནོག་ཞུ་མཁན་པོ། དེ་གསུམ་ད་མཇུག་མའི་ཀ་དེ་ནས་ང་དང་སྡིག་པ་བཤགས་ཅེས་སི་ཐབས་ལམ་ཡང་གཞན་མ་ཡོད་ཀ་རག་ཞུ་ན་ཡོད་ཀྱག་ཞུ་ན། ཀ་བོ་ཁྱེར་ཏེ་ན་ཅི་ད་ང་དང་སྡིག་པ་བཤགས་སྟངས་དུ་ཁོ་ཅི་ཟེར་ཞེ་ན་ཁོ་མང་པོ་ཞིག་འདུག། དག་ས་གཙོ་བོ་ད་དེ་ནང་ནས་སངས་རྒྱས་སི་དངོས་སུ་གསུངས་ཀ་དེ་དག་ས་ཡི་ལྟུང་བཤགས། དེ་ནས་ང་དང་ལྟུང་བཤགས་པོ་གཉེན་པོ་སྟོབས་བཞིའི་སྒོ་ནས་བཤགས་ན་དེ་ནས་ང་དང་སྡིག་པ་ཅི་ས་ཐོག་ནས་ཨ་ཟུག་གོ་ཅི་ཟེར་ཞེ་ན་ང་དང་མང་ཨ་ཟུག་ཆ་ཅེས་དང་ཅི་ཚང་མ་ཨ་ཟུག་ཡོད་ད་ན་ག་ལ་ཤོད་པ། དེ་ན་གཙོ་བོ་རྒྱལ་བ་ཙོང་ཁ་པ་ཆེན་པོའང་དེ་ནས་ང་དང་ལྟུང་བཤགས་དང་འབྲེལ་བའི་ཐོག་ནས་དེ་ནས་ཕྱག་འབུམ་བསགས་མཛད་དེ་དཔེ་ཁོ་རང་དེ་ནས་སྔར་གྱི་ལས་སྒྲིབ་ཀུན་དག་སྟེ་དེ་ནས་སྟོང་པ་ཉིད་མངོན་སུམ་དུ་རྟོགས་པ་དང་དེ་ན་ཙོགས་ས་དེ་ནས་རྗེ་བཙུན་འཇམ་པའི་དབྱངས་མངོན་སུམ་དུ་ཞལ་གཟིགས་ལ་སོགས་ད་དེ་སོགས་ཚེ་ཟུག་ཡོད་དེ་ན་ག་ལ། ཤོད་པ་ཡང་སྡིག་པ་བཤགས་སྟངས་ཡང་གཞན་མ་ཡོད་ཀ་ཡོད་ཀ་རག། ཀ་བོ་ཁྱེར་ཏེ་ན་ང་དང་སངས་རྒྱས་དང་བྱང་ཆུབ་སེམས་དཔའི་མཚན་བརྗོད་པ་ཞུ་ནོག། དེ་ནས་སངས་རྒྱས་དང་བྱང་ཆུབ་སེམས་དཔའི་མཚན་བརྗོད་པ་དེ་ན་ཙོགས་སྐུ་བཞེངས་ཅེས། དེ་ན་ཙོགས་ས་ཆོས་སིལ་ཅེས། དེ་ན་ཙོགས་སངས་རྒྱས་དང་བྱང་ཆུབ་སེམས་དཔའ་མཆོད་པ་འབུལ་ཅེས། དེ་ན་ཙོགས་ས་གཟུངས་སྔགས་འདོན་ཅེས། དེ་ན་ཙོགས་ས་སྟོང་པ་ཉིད་སྒོམ་ཅེས། འོ་ད་དེ་དྲུག། དེ་ནི་གཉེན་པོ་སྒོ་དྲུག་ཞུ་ནོག། གཉེན་པོའི་སྒོ་དྲུག་གི་སྒོ་ནས་ཡང་ང་དང་སྡིག་པ་བཤགས་སྟངས་ཅིག་ཡོད་ཀ་རག། སྤྱིར་བཏང་དག་ས་ང་དང་ལྟུང་བཤགས་པོ་ཁྱེར་ཏེ་ན་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་མཁན་པོ་སངས་རྒྱས་35མཚན་བརྗོད་ནས་ང་དང་ཨ་ཟུག་གོ་ཅོ་ཅེས་པོ་གཉེན་པོ་ཀུན་ཏུ་སྤྱོད་པའི་སྟོབས་ནོག། དེ་བོ་ཁྱེར་ཏེ་ན་སྤྱིར་བཏང་སྡིག་པ་བཤགས་ཅེས་གཉེན་པོ་སྒོ་དྲུག་གི་ནང་ནས་དེ་ནས་དང་པོ་བོ་ནོག། སངས་རྒྱས་དང་བྱང་ཆུབ་སེམས་དཔའི་མཚན་བརྗོད་པ་ཞུས་སེ། ད་ང་དང་བླ་མ་དགེ་བའི་བཤེས་གཉེན་སངས་རྒྱས་བྱང་ཆུབ་སེམས་དཔའི་མཚན་བརྗོད་ན་དེ་ནས་ང་དང་སྙིང་ནས་གསོལ་བ་བཏབ་སྟེ་མཚན་བརྗོད་ན་ཡང་ང་དང་སྡིག་པ་དག་ཅེས་སི་ཟུག་ཡོད་ཀྱག། ཤོད་ད། འོ་ད་སངས་རྒྱས་སི་བླ་མ་ལ་སྐྱབས་སུ་མཆི། སངས་རྒྱས་ལ་སྐྱབས་སུ་མཆི། སྐྱབས་འགྲོ་འདོན་ཅེས། དེ་ན་ཙོགས་རང་གི་དྲིན་ཅན་རྩ་བའི་བླ་མ་འདོན་ཅེས། རྩ་བའི་བླ་མའི་མཚན་བརྗོད་ཅེས། དཔེར་ན་དེ་ང་དང་ཙུག་ཤིག་ན་རྒྱལ་བ་ཡིད་བཞིན་ནོར་བུ་མཁྱེན་ནོ། རྒྱལ་བ་ཡིད་བཞིན་ནོར་བུ་མཁྱེན་ནོ་ཞུས། དེ་ན་ཙོགས་ས་ཀ་ཟུག་ཞུས་ན་དེ་ནས་རང་དེ་ནས་བཀའ་དྲིན་གསུམ་ལྡན་གྱི་རྩ་བའི་བླ་མ་འོ་ད་ང་དང་སུ་ཞུས་ན་ང་ལ་དེ་ནས་རྒྱལ་བ་ཡིད་བཞིན་ནོར་བུ་མཁྱེན་ནོ། དེ་ནས་ས་སྐྱ་དེ་ནས་བདག་ཁྲི་རིན་པོ་ཆེ་མཁྱེན་ནོ་ཞེས་ད་རང་ད་མཚན་ན་ཟུག་ཡོད་ན་མོས་པ་ཡོད་ན་ཡ་དེ་ན་ཙོགས་ས་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཁྱེན་ནོ་ཞེས་དེ་ན་ཙོགས་སྐྱབས་རྗེ་སྐྱབས་མགོན་དེ་ནས་ང་དང་འོ་ད་ཆེ་ཚང་རིན་པོ་ཆེ་མཁྱེན་ནོ་ཟེར་ཆོག། ད་དེ་ཙོགས་སེ་ང་དང་འོ་ད་བླ་མ་འོ་ནི་མཚན་བརྗོད་ད་དག་ས་ངའི་ཡི་ག་བླ་ཆེན་ནུ་ནི་ཨ་ཟུག་མཚན་ནུ་ནི་སྤེག་ཙོགས་ཤིག་བོར་ཏེ་ནོག་པ། ད་དེ་ཙོགས་སེ་རང་དེ་ནི་རྩ་བའི་བླ་མ་ཀ་ཟུག་ཞིག་ཡོད་ན་དེ་འོ་ང་དང་མཚན་བརྗོད་ན་དེ་ནི་ཁོ་སྡིག་པ་དད་པས་ཀུན་ནས་བསླངས་ཏེ་མཚན་བརྗོད་ན་དེ་ནི་ང་དང་སྡིག་པ་དག་ཅེས་ཡོད་དེ་ན་དེ་འོ་ང་ལ་དྭགས་པ་སྔན་མ་མཐོང་མྱོང་ང་ལ། དེ་ནི་ང་དང་མི་རྒན་པ་ཁག་ཅིག་གིས་ཕི་ཏོག་དེ་ནི་སྔ་ཏོག་ཀུན་ཕྱག་ཕུལ་ལ་མཛད་དོ་བ་ཕི་ཏོག་ཉིད་ཨ་ཟུག་ས་ལ་ཅི་ད་ཉེ་པོ་པ། བླ་མ་ཚང་མའི་མཚན་བརྗོད་དུ་མ་ནི་རྒྱལ་བ་ཡིད་བཞིན་ནོར་བུ་ལ་ཕྱག་འཚལ་ལོ། པཎ་ཆེན་རིན་པོ་ལ་ཕྱག་འཚལ་ལོ། རྒྱལ་དབང་འབྲུག་པ་ཐམས་ཅད་མཁྱེན་པ་ལ་ཕྱག་འཚལ་ལོ། སྐྱབས་རྗེ་ཆེ་ཚང་རིན་པོ་ཆེ་དང་ས་སྐྱ་བདག་ཁྲི་རིན་པོ་ཆེ་ལ་དྭགས་སི་ནང་ཕེབས་ཏེ་ཡོད་མཁན་ནི་བླ་མ་ཚང་མའི་མཚན་བརྗོད་དུ་ཡོད་མ་རེད། ངས་ཙུག་ཞིག་ཡིན་ནས་བསམ་ཡ། ཏན་ཏན་བསམ་བློ་བཏང་ན་དེ་འོ་མ་ང་ཅན་ཡིན་ཅི་དོ་བླ་མའི་མཚན་བརྗོད་དེ་མ་ནི་བླ་མ་ཚང་མའི་མཚན་བརྗོད་དུ་མ་ནི་བླ་མ་ 15 20ཟེར་ང་དང་ཡིད་དུ་མི་འོང་ཅེས་བླ་མ་ 15 20ཡིན་པ་མཚན་ཚང་མ་བརྗོད་དེ་ཅིག་དང་བླ་མ་ལ་ཕྱག་འཚལ་ལོ། སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་ལ་ཕྱག་འཚལ་ལོ། སྐྱབས་རྗེ་ཆེ་ཚང་རིན་པོ་ཆེ་ལ་ཕྱག་འཚལ་ལོ་ཟེར་པ་བླ་མ་རེ་རེ་ག་ཕྱག་རེ་རེ་ཕུལ་དུ་བ། དེ་མ་ང་ཅན་ཡིན་ཅི་དོ་བདེན་པའི་རང་ང་དངོས་སུ་མཐོང་མྱོང་དེ་ཚང་མ། སྟེང་ན་ལྟ་ས་ནས་པ་རྗེས་སུ་ཡི་རང་དུ་ད་དེ་འོ་སྡིག་པའི་ཨ་ཟུག་སྡིག་པ་བཤགས་ཅེས་སི་ཨ་ཟུག་ཅིག་ཏུ་ཁོ་རང་འོ་ད་པེ་ཁོ་རང་དད་པ་ཡོད་དེ་ན་བླ་མ་དད་པ་ཡོད་པ་ས་ན་འོ་དེ་ཡང་སངས་རྒྱས་དང་བྱང་ཆུབ་སེམས་དཔའི་མཚན་བརྗོད་པ། ཡང་སྡིག་པ་ཅི་ཡིག་བཤགས་ནོག། དེ་ན་ཙོགས་ས་སྐུ་བཞེངས་པ། དེ་ནས་སངས་རྒྱས་དང་བྱང་ཆུབ་སེམས་དཔའི་སྐུ་བཞེངས་ན་དེ་ཡོད་ཀ་ནས་ཡང་ང་དང་སྡིག་པ་དག་ཅེས་ཡང་དད་པས་ཀུན་ནས་བསླངས་ཏེ་ད་སྐུ་བཞེངས་ཅེས་ཨ་ལ་ང་དང་སྐུ་སངས་རྒྱས་བྱང་ཆུབ་སེམས་དཔའི་སྐུ་བཞེངས་ཅེས་ཡ་ད་བཞེངས་ཅེས་ཡོད་ཅིག་དང་ཀ་ནས་མེད་དེ་རང་ཡིད་སུ་ཅོག་པ་ས་མ་ལོ་དེ་ནས་ང་དང་ཉོས་སེ་ཁྱོང་ན་སངས་རྒྱས་དང་བྱང་ཆུབ་སེམས་དཔའི་སྐུ་སངས་རྒྱས་ཐུབ་དབང་སངས་རྒྱས་བཅོམ་ལྡན་འདས་སི་སྐུ་ཞིག་ཉོས་སེ་ཁྱོང་སེ་དེ་བ་ཟུག་ཅོ་ནང་དེ་བའང་ང་དང་སྡིག་པ་དག་ཅེས་སི་རྒྱུ་ཅིག་ནོག། ཧ་ལས་སྡིག་པ་དག་ག་ནོག། དེ་བའང་ང་དང་དད་པས་ཀུན་ནས་བསླངས་ཏེ་རང་དེ་ནི་མཆོད་ཁང་ན་སངས་རྒྱས་བྱང་ཆུབ་སེམས་དཔའི་སྐུ་གདན་འདྲེན་ཞུ་ན་དེ་བའང་སྡིག་པ་དག་ག་ནོག། ཡ་ལས་དེ་ན་ཙོགས་ས་དེ་ནི་ང་དང་ ད་ནི་མེད་དེ་དེ་ནི་སངས་རྒྱས་སི་སྐུ་གཅིག་པོ་མ་ནོག། ཆོས་དེ་ནི་དཔེ་ཆ་ཕྱག་དཔེ་གུན་ང་ཏང་འོ་ད་མཆོད་ཁང་ན་དེ་ནི་བཀའ་འགྱུར་བསྟན་འགྱུར་ཞུ་ན་ཡང་དེ་སྡིག་པ་དག་ཅེས་སི་རྒྱུ་ཞིག་ཆ་ནོག། ཡ་དེ་ན་ཙོགས་ས་དང་དེ་རེ་ཕྱག་དཔེ་མི་འདྲ་མི་འདྲ་ག་ཟུག་ཡོད་ཀྱག། དེ་ཚང་མ་ང་ཏང་པར་ལོག་བརྒྱབ་སྟེ་ང་ཏང་ཛེ་རོགས་བརྒྱབ་སྟེ་ད་ཨི་ཟུག་ཅོས་ཟེར་ན་ཡང་དེ་ཟུག་ཅོ་ན་ཡང་ཁོ་སྡིག་པ་དག་ཅེས་སི་རྒྱུ་ཅིག་ཆ་ནོག། སངས་རྒྱས་སང་བྱང་ཆུབ་སེམས་དཔའི་སྐུ་བཞེངས་པ་ལ་སོགས་པ་འོ་ད་དེ་ན་ཙོགས་སངས་རྒྱས་བྱང་ཆུབ་སེམས་དཔའི་སྐུ་གཅིག་པོ་མ་ནོག། དག་ས་ཞུ་མཁན་ཙོགས་ཆོས་དེ་ནི་ང་ཏང་བཀའ་འགྱུར་བསྟན་འགྱུར་བརྒྱད་སྟོང་པ་དེ་ན་ཙོགས་ས་ང་ཏང་ཡུམ་རྒྱས་འབྲིང་བསྡུས་གསུམ་འབུམ་དང་དེ་ཚང་མ་རང་མཆོད་ཁང་ན་ཞུས་ན་དད་པའི་ཀུན་ནས་བསླངས་ཏེ་འོ་ད་དེ་བོ་སྡིག་པ་དག་ཅེས་སི་རྒྱུ་ཅིག་ཆ་ནོག། དེ་ནས་ཙོགས་དེ་ནི་སངས་རྒྱས་ཀྱི་གསུང་རབ་ཀློག་པ་ཟེར་ཏེ་དེ་ནི་སངས་རྒྱས་སི་གསུང་རབ་ལ་སོགས་པ་ད་ཆོས་སིལ་ན་ད་ང་ཏང་འོ་ད་གཟུངས་བསྡུས་སིལ་བརྒྱད་སྟོང་པ་སིལ་ད་ནི་མ་ང་ཏང་ཅི་ག་ཟུག་ཆོས་ཤིག་སིལ་ལ་ན་དད་པའི་ཀུན་ནས་བསླངས་ཏེ་ཆོས་སིལ་ཨ་ཟུག་ཆོ་ན་དེ་བོའང་སྡིག་པ་དག་པའི་ཨ་ཟུག་ཅིག་ག་ཆ་ནོག་སྐྱོད་ད། དེ་ན་ཙོགས་ས་སངས་རྒྱས་དང་བྱང་ཆུབ་སེམས་དཔའ་མཆོད་པ་བརྗོད་པ་ཞུས་ཟེར། ང་ཏང་མཆོད་པ་བརྗོད་པ་ཞུ་ཅེ་ན་སངས་རྒྱས་དང་བྱང་ཆུབ་སེམས་དཔའ་འོ་ན་དེ་ནི་ང་ཏང་དཔེར་ན་ཡང་ང་ཏང་འདོན་ཐང་ཅིག་མ་འདོན་ན་ང་ལ་མཆོད་པའི་ཕུལ་ལ་ཡོད་ན་པད་དད་པའི་ཀུན་ནས་བསླངས་ཏེ་སྙིང་ནས་ཕུལ་ན་དེ་བོའང་སྡིག་པ་བཤགས་པའི་རྒྱུ་ཅིག་ཆ་ནོག། ཡ་དེ་ན་ཙོགས་ས་ང་ཏང་ནམ་མིན་ན་ང་ཏང་ལགས་ཟེར་ན་ཡོན་ཆབ་མ་ཕུལ་མཁན་ཅིག་ཧ་ལམ་མེད་ཀྱག། ནང་དེ་རེ་ཧ་ལ་ང་ཏང་མི་མང་ཚང་མས་ཨམ་ཚང་མས་མི་མང་ཚང་མས་ཕུལ་ལ་ན་ག་ཟུག་མི་ཡ་ཟུག་ཞིག་ཡོད་ནང་པད་ཡ་ཟུག་ང་ཏང་མི་ཚང་ང་ཏང་གྲོང་པ་ག་ཟུག་སྐྱོ་མོ་ཡོད་ན་ཡོན་ཆབ་ཚང་མས་ཕུལ་ལ་ནོག། མ་ཕུལ་མཁན་ཁག་ཅིག་ཡོད་ཀྱག། མི་གྲོང་པ་ཕྱུག་པོ་ཕྱུག་པོ་ཙོགས་མ་ནི་དྲག་པོ་ཡིན་ང་ཅན་ཡིན་ཟེར་མཁན་ཙོགས་ཀུན་ཡོང་ཅེ་མ་ན་ནང་དེ་རེ་ད་ང་ཏང་དུས་དང་མཐུན་པའི་ཡ་ཟུག་ཡིན་ང་ཞའོ་ཕྱུག་པོ་ཡིན་ཟེར་མཁན་ནུ་ནི་དེ་ནི་ཁོ་ཡོན་ཆབ་མང་པོ་ཡོང་ཏེ་འདུག། མཐོང་མཐོང་ངེ་ཡོང་ཏེ་འདུག། དེ་ཟུག་མང་པོ་དེ་བོ་ན་ཡོན་ཆབ་བཏང་དེ་ཟུག་སང་མེད་ན་དོ་སྣང་ཁོ་རང་མེད་ཀྱག། ད་དེ་ཟུག་ཞིག་ཅང་ང་ཚོ་ཆོས་ཟེར་ན་ད་དེ་ཟུག་ཞིག་ནང་པ་ཡིན་ཟེར་ནོག། ད་དེ་ཟུག་དོ་སྣང་དེ་ཙམ་སྣང་བསགས་དེ་ཡམ་ཅིག་མེད་ཀྱག། དེ་ཁོ་ཅང་མེད་ཀྱག། ཁོ་རང་ཐད་པ་ན་རང་ཐད་པ་དེ་ཅང་མེད་ཀྱག་ལ་སྐྱོད་པ་ང་ཏང་མི་མང་དེ་ནི་ང་ཏང་ཚང་མས་དེ་ནི་ལགས་པ་ཅི་ཡོང་སེ་ཡོན་ཆབ་ཕུལ་ཅེས་ཤིག་དང་སྔ་ཐོག་ཡོན་ཆབ་ཕུལ་ཅེས་མཆོད་མེ་ཕི་ཐོག་མཆོད་མེ་ཕུལ་ཅེས་ང་ཏང་ཚང་མ་ལ་ཡོད་ཀྱག། འོ་དེ་དག་ས་ངས་ཞུ་མཁན་ཁག་ཅིག་ཙོགས་ཤིག་མིན་ནོག། ད་དེ་ཟུག་ཤེས་མ་ནི་ད་ཁོ་དེ་ཁོ་རང་རང་ཐད་པ་ན་འོ་ད་དེ་མ་ནི་ཁོ་ཚང་མའི་ནང་ཡོད་ཀྱག་ར་ག་ལ་སྐྱོད་པ་ས་ན་དེ་བོ་མཆོད་པ་ཕུལ་ཏེ་ན་དེ་བོ་སྡིག་པ་དག་པའི་རྒྱུ་ཅིག་ཆ་ནོག། དེ་ན་ཙོགས་དེ་ནི་ང་ཏང་འདོན་ཐང་ག་ཟུག་ཞིག་འདོན་ན་ཡོད་ན་ཕྲུ་གུ་ན་དང་དེ་རིང་མ་ང་ཅན་དོ་ལགས་སོ་ན་བདེན་པའི་ཕྲུ་གུ་ཆུན་ཚང་མ་མཆོད་པ་ཞིག་ཕུལ་ཅེས་ཧ་ལ་སོ་བདེན་པའི་ང་ཅན་ནོག། དེ་ཚང་མ་པད་ཕ་མ་འོ་ནས་ལབ་སེ་དེ་ནི་ཁོ་གཅིག་གིས་མཆོད་པ་ཕྲུ་གུ་ཆུན་ནི་མཆོད་པ་ཕུལ་བ་གཉིས་སི་མཆོད་པ་ཕུལ་དེ་ནི་ཚང་མས་ཡང་ཕྲུ་གུ་གཅིག་དང་གཅིག་གིས་བདེ་མོ་ཙོགས་ཚོར་དེ་ནི་དེ་ཟུག་ཞིག་ནང་བསགས་ཡོང་སེ་ཕྲུ་གུ་ཚང་མས་མཆོད་པ་ཕུལ་འདོན་ཐང་ཅིག་འདོན་ན་གཅིག་དང་མཉམ་པོ་ན་མ་ང་ཅན་དོ་དེ་འོ་མཉམ་པོ་ཕྲུ་གུ་ནང་ཨ་ཟུག་ང་ཏང་ཨ་ཟུག་ཞིག་ལོབ་མཆོད་པ་ཞིག་ལོབ་དེ་དང་མཉམ་པོ་རང་དགེ་བའི་རྒྱུ་ཞིག་ཡང་ཆ་ནོག། དེ་འོ་མ་ང་ཅན་ནང་ཕ་མ་འོ་ནི་པ་ཕྲུ་གུ་ནི་ག་ཟུག་འདོན་ཐང་ཅིག་འདོན་ན་མཆོད་པ་ཕུལ་ཅེས་མ་ནི་ང་ཏང་ལགས་ཟེར་ན་ཁྲིམས་མ་ང་ཅན་དོ་དེ་འོ། འོ་ད་འོ་དེ་ཙོགས་གུན་ཏན་ཏན་ལ་སྡིག་པ་དག་ཅེས་སི་རྒྱུ་ཅིག་ནོག། དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་མཆོད་པ་ཕུལ་བ་ཞུས་སེ། དེ་ནས་དེ་ན་ཙོགས་ས་དེ་ནས་ང་ཏང་གཟུངས་སྔགས་འདོན་པ་ཟེར་ཏེ། དེ་ན་ཙོགས་ས་མ་ཎི་བསགས་ཅེས་ཨོཾ་ཏཱ་རེ་ཏུཏྟཱ་རེ་བསགས་ཅེས། དེ་ན་ང་ཏང་ག་ཟུག་གཟུངས་སྔགས་ཤིག་ཡོད་ན་སངས་རྒྱས་བྱང་ཆུབ་སེམས་དཔའི་གཟུངས་སྔགས། དེ་ན་ང་ཏང་གཟུངས་མ་ཎི་ལ་སོགས་པ་ད་དེ་ཙོགས་སེ་དེ་ག་ཟུག་ཞིག་ཡོད་ན་དེ་གུན་བསགས་ཅེས་པའང་དེ་ན་ང་ཏང་སྡིག་པ་དག་པའི་རྒྱུ་ཞིག་ནོག། ད་དེ་དོན་དག་ཚང་མ་པ་ཕན་ཡོན་ཚང་མ་དོན་དག་ཚང་མ་གསལ་པོ་ཅོས་སེ་ཧ་མ་གོ་ནའང་ཁོ་དད་པའི་ཀུན་ནས་བསླངས་ཏེ་རང་མིག་བཙུམ་སྟེ་པ་ཕྲེང་སྐོར་གཅིག་འདོན་ན་སྡིག་པ་དག་པའི་རྒྱུ་ཆ་ནོག། དགེ་བའི་རྒྱུ་ཆེན་མོ་ནོག་ལ་དད་པའི་ཀུན་ནས་བསླངས་སེ། ཡང་ཁག་ཅིག་གིས་ད་དོན་དག་ཧ་མ་གོ་སི་དེ་ཟིག་རིག་ཁྱེད་རང་མ་ནི་ཅི་ཟེར་མ་ནི་ཁྱེད་ལ་འབག་པ་ན་ཁ་ངལ་ཆེ། ཅི་ཟེར་མ་ནི་སེམས་མེད་ན་ནི་ཅང་བསམ་མ་ནོག་ཟེར་ཙོགས་དེ་ཟུག་ཞུ་རོ། དེ་བོ་ཞུ་ཅེས་མེད་ཀྱག། དོན་དག་ཧ་མ་གོ་ན་ཁོ་ན་དད་པ་ཡོད་ཀྱག་རག། དད་པ་ཡོད་ཀྱག། ཕྲེང་སྐོར་གཅིག་འདོན་ན་གཉིས་འདོན་ན་པ་དད་པའི་ཀུན་ནས་བསླངས་ཏེ་ཁོ་ཕྲེང་སྐོར་གཅིག་འདོན་ན་ཡོད་ན་དད་པའི་ཀུན་ནས་བསླངས་ཏེ་འདོན་དེ་པར་པ་ལ་ཁོ་སེམས་མེད་ཙ་བིག་ཡང་ཙོགས་དེ་ཟུག་ཆ་ཆོག་པ་དེ་ནི་ཁོ་ཅང་མེད་ཀྱག་ཆ་ནོག། ཆ་ན་ཡང་ཁོ་ཨེག་དམ་ང་ཏང་འོ་དེ་མ་འགྲིག་རག་མ་ནི་དོན་ཡང་ཡོད་བ་ཁྱོང་སེམས་པོ། རྩ་བའི་ཁོ་དད་པའི་ཀུན་ནས་བསླངས་ཏེ་གོ་མ་ནི་བཏོན་པ་ས་ན་ཁོ་དགེ་བ་ཡོད་ཀྱག། མ་ནི་མ་བཏོན་ནི་ས་མི་གཅིག་ཟེར་ནས་ངན་སྤྲང་ཕྲག་དོག་མི་འབུ་སྟོད་བཏང་ས་ཁོ་མ་ཎི་ཞིག་འདོན་ན་མི་རྒྱལ་ལ། དེ་ཁ་ནས་མ་ཎི་ཞིག་འདོན་ན་ཅི་ད་ཉེ་པོ་སེམས་ངན་དེ་ཙམ་ཞིག་བསམ་ཐུབ་པ་མ་ནོག་ཁོ། ཙ་པིག་ཙ་པིག་བསམ་ཤེས་ཅེ་ན་ཁོ། ད་ཙ་པིག་འོ་ད་མ་ཎི་འདོན་ཏེ་ཨ་ལ་བསམ་དུས་ཀ་ག་ནོག། དེ་མ་ཎི་མ་ང་ཅན་ནོག། དེ་མ་ཎི་འདོན་ཅེས་གཟུངས་སྔགས་འདོན་ཅེས་ཀ་ནས་མི་དེ་འདོན་དགོས་ས་ནོག། མ་ཎི་ག་ཟུག་ཞིག་ཡིན་ན་ང་ཏང་དེ་ཨ་ཟུག་ཅི་ཟེར་ཅེ་ན་ཁོ་ང་ཏང་ངག་འཁྱལ་མང་པོ་ཞིག་ཡང་བཀག་གོ་ནོག། མཉམ་པོ་དགེ་བའང་བསགས་ག་ནོག། དད་པ་ཡོད་ཀྱག་ར་ང་ཏང་སྐྱོད་པ་ས་ན་འོ་དེ་ཚང་མ་དེ་ནི་ང་ཏང་འོ་ད་སྡིག་པ་དག་པའི་རྒྱུ་ཞིག་ཆ་ནོག། གཟུངས་སྔགས་འདོན་པ། དེ་ན་ཙོགས་ས་དེ་ནི་སྟོང་ཉིད་སྒོམ་པ་ཞུས་སེ་དེ་བོའང་དེ་ནི་སྡིག་པ་དག་པའི་ད་སྟོང་ཉིད་སྒོམ་པ་དེ་ཡོད་ན་མེད་ན་ན་ད་ང་ཏང་སྡིག་པ་དག་ཅེས་སི་རྒྱུ། དེ་ནི་རྒྱལ་བ་ཡིད་བཞིན་ནོར་བུའི་བདག་ནི་གསུངས་ཏེ་འདུག། བྱང་ཆུབ་ཀྱི་སེམས་དང་སྟོང་ཉིད་བསྒོམས་ན། སྡིག་པ་དག་ན་དེ་སེ་དག་ག་ནོག། བར་ཆད་སེལ་ན་དེ་སེ་སེལ་ལ་ནོག། བསོད་ནམས་བསགས་ན་དེ་སེ་བསགས་ནོག། དེ་ལས་ལྷག་པ་དེ་སེ་ང་ཆེ་ཡ་དེ་ནས་བསོད་ནམས་བསགས་ཅེས་དང་བར་ཆད་སེལ་ཅེས་དང་སྡིག་པ་དག་ཅེས་ཤིག་མ་ནི་མེད་ཀྱག་ར་གསུངས་ཏེ་འདུག། སྟོང་པ་ཉིད་ཀྱི་དོན་སྒོམ་ཅེས་དང་འོ་ད་བྱང་ཆུབ་ཀྱི་སེམས་སྒོམ་ཅེས་དེ་ཚང་མ། སྐྱོད་པ་ང་ཏང་ངོ་ན་དེ་ནི་སྟོང་པ་ཉིད་ཀྱི་དོན་དེ་ཧ་མ་གོ་ན་སྟོང་པ་ཉིད་ཟེར་མཁན་དེ་དོན་དག་པོ་ཧ་མ་གོ་ན་དེ་ཡང་མོས་པ་ཅོ་གོ་ཤེས་མ་ཁག་ཅན་ནོག། དེ་འོ་ང་ཤེས་གོ་ཤེས་ར་སྟོང་པ་ཉིད་དོན་དེ་ལ་མོས་པ་ཅོ་བ་ཙམ་གྱི་ཕན་ཡོན་ཆེན་མོ་ཡོད་ཀྱག། སྟོང་པ་ཉིད་ཀྱི་སྟོང་པ་ཉིད་དེ་ནི་ང་ཏང་ཁ་ནས་ཚིག་བརྗོད་པ་ཙམ་གྱིས་དགེ་བ་བསམ་གྱིས་མི་ཁྱབ་པ་ཡོད་ཞུ་ནོག། ཁོ་སྟོང་པ་ཉིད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 ་ཟེར་ཏེ་མ་ཎི་ནང་བཞིན་བསགས་ནའང་འགྲིག་ག་ནོག་དེ་བོ། ཡང་མི་ཁ་ཅིག་ཅི་ཟེར་ཏེ་སྟོང་པ་ཉིད་སྟོང་པ་ཉིད་མ་ཎི་ཅི་ཟེར་ན་ཁོ་ང་ཏང་རྣམ་ཅོག་ག་སྔན་མ་ནས་མ་ཚོར་བས་ནོག་ད་དེ་བོ། ཁོ་ང་ཏང་འདོན་སྲོལ་མེད་པ་ས་ནི་མི་འགྲིག་ཐང་ཅི་ཟེར་སྟོང་པ་ཉིད་སྟོང་པ་ཉིད་སྟོང་པ་ཉིད་ཟེར་འོ་ཟུག་ཟེར་སྲིད་ཅེ་ན། འོ་རང་དད་པའི་ཀུན་ནས་བསླངས་ཏེ་མོས་པ་ཅོས་ཏེ་འོ་ད་མ་ཎི་ཙོགས་སྟོང་པ་ཉིད་དང་སོགས། སྟོང་པ་ཉིད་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 ཕྱི་སྟོང་པ་ཉིད་ནང་སྟོང་པ་ཉིད་ཕྱི་ནང་སྟོང་པ་ཉིད་སྟོང་པ་ཉིད་ཆེན་པོ་སྟོང་པ་ཉིད་ཟེར་ཏེ་སྟོང་པ་ཉིད་ཨ་ཟུག་མང་པོ་སོགས། བསགས་ན་མོས་པ་ཡོད་ཀྱག། དེ་ནི་ང་ཏང་སེམས་མེད་ཀ་བག་ཆགས་བོར་ར་ནོག། ཚེ་འདི་མ་ན་ཟུག་མ་ཡོང་ན་སྐྱེ་བ་ཕྱི་མ་ནས་ཕྱི་མ་ང་ཏང་སྟོང་པ་ཉིད་ཀྱི་དོན་རྟོགས་ཅེས་སང་སྟོང་པ་ཉིད་ལ་མོས་པ་ཆ་ཅེས་སང་ང་ཏང་ཕན་ཐོགས་ཡོད་ཀྱག་དེ་འོ། སྐྱོད་པ་ས་ན་ཁོ་མི་ཟེར་ཟེར་མ་ཟེར་མི་ཀྱང་དགེ་བའི་རྒྱུ་ཞིག་ཅོ་ན་རང་ལྷག་བསམ་རྣམ་དག་བསམ་པ་རྣམ་པར་དག་པའི་སྒོ་ནས་དགེ་བའི་རྒྱུ་ཞིག་ཅོ་ན་ཁོ་མི་ཟེར་ཟེར་མ་ཟེར་མ་ཏོ་ཏོ་ལེ་མོ་ཅོས་སུ་ཅོ་གོ་ཤེས་ཚོ་ཁག་ཅན་ནོག་ག་ལ་དེ་འོ། འོ་ད་འུ་ཟུག་ཞིག་ཡིན། སྐྱོད་པ་ད་མང་པོ་སོང་། ད་གཙོ་བོ་དེ་རིང་ངས་ཞུ་ཅེས་པོ་དེ་འོ་ཡིན། དེ་ལྟུང་བཤགས་པོ་སུས་གསུངས་ཀ་རག་ཞུས་ན་སངས་རྒྱས་བཅོམ་ལྡན་འདས་དཔལ་རྒྱལ་བ་ཤཱཀྱ་ཐུབ་པས་གསུངས་མཛད་ཀ་རག། དེ་ནས་ཅི་ཕིའ་གསུངས་ཀ་རག་ཞུས་ན་ད་ཅི་ངས་རུང་སོགས་ཞིག་ཞུས་ར་དེ་འོ་ནོག། དེ་ནས་ལྟུང་བཤགས་ཀ་རག་གཉེན་པོ་སྟོབས་བཞི་བསྟེན་སྟངས་པོ་ག་ཟུག་ཞིག་ཡིན་ནོག་ཞུས་ན་ལྟུང་བཤགས་ན་ཚིག་ཀུན་ནས་དག་ས་ཡི་གེ་ཉིས་བརྒྱ་ཞུ་མཛད་ས་འོ་དེ་འོ་ནས་གཉེན་པོ་སྟོབས་བཞིའི་སྒོ་ནས་ཨ་ཟུག་གོ་གཉེན་པོ་སྟོབས་བཞིའི་སྒོ་ནས་སྡིག་པ་བཤགས་སྟངས་ཡིན་ནོག། དེ་ནས་ང་ཏང་གཉེན་པོ་སྟོབས་བཞིའི་ལྟུང་བཤགས་མན་པ་ཡང་གཞན་མ་ང་ཏང་སྡིག་པ་བཤགས་སྟངས་ཅིག་ཡོད་ཀྱག་ཞུས་ན་ཡོད་ཀྱག་རག་ཞུས་ཡོད་ཀྱག་རག། ང་ཏང་དཔེར་ན་དེ་ནས་ང་ཏང་སངས་རྒྱས་དང་བྱང་ཆུབ་གཉེན་པོ་སྒོ་དྲུག་གི་སྒོ་ནས་དེ་ནས་ང་ཏང་འོ་ད་སྡིག་པ་བཤགས་སྟངས་ཡོད་ཀྱག་རག། དེའི་ནང་ནས་དག་ས་ང་ཏང་དེ་ནས་གཉེན་པོ་སྒོ་དྲུག་གི་ནང་ནས་དག་ས་ང་ཏང་ལྟུང་བཤགས་པོ་ཁྱེར་ཏེ་ན་སངས་རྒྱས་དང་བྱང་ཆུབ་སེམས་དཔའི་མཚན་བརྗོད་པ་ཟེར་མཁན་ནི་ཀ་ང་ཏང་ཆ་ནོག་ག་ལ། འོ་ད་དེ་དྲུག་པོ་སངས་རྒྱས་དང་བྱང་ཆུབ་སེམས་དཔའི་མཚན་བརྗོད་པ། སངས་རྒྱས་དང་བྱང་ཆུབ་སེམས་དཔའི་སྐུ་ལ་སོགས་པ་བཞེངས་པ། དེ་ནས་ཁ་འདོན་དགེ་སྦྱོར་ལ་སོགས་པ་ད་ཀློག་པ་བྱེད་པ་ཀློག་པ། མདོར་ན་དོན་དག་པོ་ང་ཏང་ཆོས་སིལ་ཅེས་དང་ཆོས་ཀློག་ཅེས་འོ་ད་བཀའ་འགྱུར་བསྟན་འགྱུར་ཀློག་ཅེས། དེ་ན་ཙོགས་ས་ང་ཏང་མཆོད་པ་ཕུལ་ཅེས། དེ་ན་ཙོགས་ས་གཟུངས་སྔགས་འདོན་ཅེས། དེ་ན་ཙོགས་ས་ང་ཏང་སྟོང་ཉིད་སྒོམ་ཅེས། འོ་དེ་ཚང་མ་སྡིག་པ་དག་ཅེས་སི་རྒྱུ་ནོག་ཞུས་ཟིན། ཡ་ཇུ་ལེ། དེ་ནས་ཚང་མ་ལ་ཐུགས་རྗེ་ཆེ།